ኦሪት ዘዳግም ምዕራፍ 3። ወተመየጥነ ወዐረግነ ውስተ ፍኖተ ባሳን ወወፅአ ዐግ ንጉሠ ባሳን ወተቀበለነ ውእቱ ወኵሉ ሕዝቡ ውስተ ኤንድራይን ከመ ይትቃተለነ። ወይቤለኒ እግዚአብሔር ኢትፍርሆ እስመ ውስተ እዴከ አገብኦ ወለኵሉ ሕዝቡ ወለኵሉ ምድሩ ወትገብሮ ከመ ገበርካሁ ለሴዎን ንጉሠ አሞሬዎን ዘይነብር ውስተ ሐሴቦን። ወአግብኦ እግዚአብሔር አምላክነ ውስተ እዴነ ለዐግ ንጉሠ ባሳን ወለኵሉ ሕዝቡ ወቀተልናሁ እስከ ኢያትረፍነ እምኔሁ ዘርአ ወአስተጋባእነ ኵሎ አህጉሪሁ በውእቱ መዋዕል ወአልቦ ሀገር ዘኢነሣእነ እምኔሆሙ 60 አህጉረ ወኵሎ ዘአድያማ ለአርጎብ ዘመንግሥቱ ለዐግ በባሳን ወኵሎን አህጉረ እለ ቦን ጥቅም ወነዋኃት አረፋቲሆን እለ ቦን ማዕጹት ወመናስግት ዘእንበለ አህጉረ ፌርዜዎን እለ ብዙኃት እማንቱ ጥቀ ወሰወርናሆሙ በከመ ገበርነ በሴዎን ንጉሠ ሐሴቦን ወአጥፋእነ ኵሎ አህጉረ ኅቡረ ወአንስቲያሆሙኒ ወደቂቆሙኒ እስከ ኢያትረፍነ ነፋጺተ ወኵሎ እንስሳሆሙ ወምህርካ ዘበርበርነ እምአህጉሪሆሙ ወነሣእነ ምድሮሙ በውእቱ መዋዕል እምእደዊሆሙ ለክልኤቱ ነገሥተ አሞሬዎን እለ ሀለዉ በማዕዶተ ዮርዳኖስ እምፈለገ አርኖን እስከ ኤርሞን ዘይብልዎ ሰብአ ፊንቂስ አኤርሞን ወሳኒዮርስ ወአሞሬዎን ወሳኒወርስ ወአሞሬዎስ ዘይብልዎ ሳኔር ወኵሎ አህጉረ እለ ኔሶር ወኵሎ ዘገለዓድ ወኵሎ ዘባሳን እስከ ኤልክድ ወኤንድራይን ሀገረ መንግሥቱ ለዐግ በባሳን። ባሕቱ እስመ ዐግ ንጉሠ ባሳን ውእቱ ዘተርፈ እምራፋይን ወናሁ ዐራቱ ዐራተ ሐጺን ሀለወት ውስተ ጽንፎሙ ለደቂቀ አሞን ትስዕ በእመት ኖኃ ወርብዕ በእመት ግድማ። ወበርበርናሃ ለይእቲ ምድር በውእቱ መዋዕል እምአሮኤር እስከ ማዕዶተ ፈለግ ዘአርኖን ወመንፈቃ ለደብረ ገለዓድ ወአህጉሪሁኒ ወሀብክዎሙ ለሮቤል ወለጋድ ወዘተርፈ እምገለዓድ ወኵሎ ባሳን እመንግሥቱ ለዐግ ወሀብክዎሙ ለመንፈቀ ነገደ ምናሴ ወኵሎ ዘአድያሚሃ ለአርጎብ ዝንቱ ኵሉ ባሳን ዘይትኌለቅ ውስተ ምድረ ራፋይን። ወኢያዕር ወልደ ምናሴ ነሥአ ኵሎ አድያሚሃ ለአርጎብ እስከ ደወለ ጌርጋሴ ወመከጢ ወሰመዮ በስሙ ለባሳን አውታይ ኢያዕር እስከ ዛቲ ዕለት። ወለማኪር ወሀብክዎ ገለዓድሃ ወለሮቤል ወልደ ጋድ ወሀብክዎ እምድረ ገለዓድ እስከ ፈለገ አርኖን ዘመንገለ ፈለገ አድባር ወእስከ ኢያቦቅ ፈለገ አድባር ዘደቂቀ አሞን ወአራባ ወዮርዳኖስ ወሰኖሙ ለመካናራ ወእስከ ባሕረ ዓረብ ባሕረ ኤሌቄ እማሴዶን ዘፋስጋ ጽባሒሁ። ወአዘዝኩክሙ በውእቱ መዋዕል ወይቤለክሙ እግዚአብሔር አምላክክሙ ወሀበክሙ ዛተ ምድረ መክፈልተክሙ ከመ ትሑሩ ምስለ ንዋየ ሐቅልክሙ ቅድሜሆሙ ለደቂቀ እስራኤል አኀዊክሙ ኵሎ ደቂቀ ኃይል ዘእንበለ አንስቲያክሙ ወደቂቅክሙ። ወአአምር ከመሂ ብዙኅ እንስሳክሙ ወይንበር ውእቱ ውስተ አህጉሪክሙ ዘወሀብኩክሙ እስከ አመ ያዐርፎሙ እግዚአብሔር አምላክነ ለአኀዊክሙ ከማክሙ። ወይወርሱ እሙንቱሂ ምድረ እንተ ይሁቦሙ እግዚአብሔር አምላክነ በማዕዶተ ዮርዳኖስ። ወእምዝ ትገብኡ ኵልክሙ ውስተ ርስትክሙ ዘወሀብኩክሙ። ወአዘዝክዎ ለኢያሱኒ በውእቱ መዋዕል ወእቤሎ ርእያ አዕይንቲከ ኵሎ ዘገብረ እግዚአብሔር በእሉ ክልኤቱ ነገሥት ከማሁ ይገብር እግዚአብሔር በኵሉ መንግሥት ኀበ ተሐውር አንተ ህየ። ወኢትፍራህ እምኔሆሙ እስመ እግዚአብሔር ይጸብኦሙ ለክሙ። ወሰአልክዎ ለእግዚአብሔር በውእቱ መዋዕል ወእቤሎ እግዚእ አንተ አኀዝከ ታርእዮ ለገብርከ ዕበየከ ወኃይለከ ወጽንዐ እዴከ ወልዕልና መዝራዕትከ። ወመኑ ውእቱ አምላክ በሰማይ ወበምድር ዘይገብር በከመ ገበርከ አንተ። አብሐኒ እዕዱ ወእርአያ ለይእቲ ምድር ቡርክት እንተ ሀለወት ማዕዶተ ዮርዳኖስ ወለውእቱ ደብር ቡሩክ ወለአንጢሊባኖን። ወተጸመመኒ እግዚአብሔር ወኢሰምዐኒ። ወይቤለኒ እግዚአብሔር በዝኀ አከለከ ወኢትድግም እንከ ተናግሮ ዘንተ ቃለ አላ ዕርግ ውስተ ርእስ ዘውቅሮ ወነጽር በአዕይንቲከ መንገለ ባሕር ወመስዕ ወአዜብ ወሠርቅ ወርኢ በአዕይንቲከ እስመ ኢተዐደዎ ለዝንቱ ዮርዳኖስ። ወአዘዞ ለኢያሱ ወአጽንዖ ሎቱ እስመ ውእቱ የዐዱ ቅድሜሁ ለዝንቱ ሕዝብ ወውእቱ ያወርሶሙ ምድረ እንተ ርኢከ። ወነበርነ ውስተ ወግር ኀበ ቤተ ፌጎር።